ອ້າວ ພີ່ນ້ອງ ບາດຫຼັງຈາກເຮົາປະສົມແລ້ວນະຄັບເນາະ ຫວ່າງຫັ້ນເບິ່ງເພດປານະຄັບ ບາດນີ້ພີ່ນ້ອງຖ້າຢາກເອົາໄປເຮັດປາໃຫ້ມັນໃຫຍ່ເລີຍນະຄັບ ເຮົາກໍຕ້ອງເຮັດໃຫ້ມັນເປັນເພດເມຍ ຊຶ່ງການເຮັດໃຫ້ມັນເປັນເພດເມຍກໍຕ້ອງໃຊ້ຮໍໂມນຄັບພີ່ນ້ອງ ຄືແປງເພດນະຄັບ ແປງເພດປາໝໍນະຄັບ ແປງຕັ້ງແຕ່ຕອນເຂົາຍັງນ້ອຍໆ ຍັງເຍົາໄວນະຄັບ ແປງໃຫ້ເປັນເພດເມຍນະຄັບ ມັນກໍຈະເປັນປາໃຫຍ່ເບິດນະຄັບ ສ່ວນການແປງຈັ່ງໃດ ດຽວຈັ່ງຖ້າຕິດຕາມເບິ່ງຕອນນະຄັບ ບ່າວສະຫຼາມປະສົມນະຄັບ ມັນມີຢາຫຼາຍໂຕຢູ່ນະຄັບ ມັນກໍຊິໄດ້ໂຕໃຫຍ່ໆຈັ່ງຊີ້ ຈະບໍ່ມີເພດຜູ້ນະຄັບ ຖ້າຜູ້ໃດມັກໃຫຍ່ໆເດີຄັບເດີ ຜົມກໍຈະມາເວົ້າເຄັດລັບເທັກນິກນະຄັບ ສຳລັບປາເຂັງນະຄັບ ເຂົາຈະພັດທະນາໃຫ້ມັນເປັນປາໂຕເມຍ ມັນຈັ່ງໂຕໃຫຍ່ ແຕ່ວ່າຖ້າເປັນປານິນ ເຂົາຊິເຮັດໃຫ້ມັນເປັນໂຕຜູ້ ມັນຈັ່ງໂຕໃຫຍ່ນະຄັບ ແລ້ວມັນຈະກັບກັນນະຄັບ ເອົາ ເທັກນິກດີໆສັ້ນໆຄັບຜົມ ດຽວລໍຕິດຕາມຍາມປະສົມຄັບ ດຽວຊິໃສ່ຮໍໂມນໂຕໃດນະຄັບ ອັນສົມແລ້ວກໍປ່ອຍສະໄວ້ນຳໄຮ່ນາເຈົ້າຂອງກໍໄດ້ຄັບພີ່ນ້ອງ ລົງຫຼີ່ລົງຕອນນີ້ ເອົາກະສອບໄປໃສ່ເອົາເລີຍເນາະພີ່ນ້ອງ.